ହେ ରାଧାକେ ଯେତେ ଭଲ ପାଏସେଁ, ତମକୁ ବି ହେତେ ଭଲ ପାଏସେଁ, ତୁମେ ନାଇଁ ଜାନେ। ହେଟା ବୁର୍ତାଉଛନ୍ ନି ଗୋ ମାମୁଁ। ଆମର ରସିଆ ପିଲା ଗୋ ମୋର୍ ଧନ। ଆହା ଆମର ରସିଆ ପିଲା। ଆହା ଆମର ରସିଆ ପିଲା ଗୋ ମୋର୍ ଧନ। ଆହା ଆମର ରସିଆ ପିଲା। ହେ ରାଧାକୁ ଆଣିବି ଗୋ ଜବାବ ହେଲା। ହେ ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ପିଲା। ହେ ମତେ କାଣା ଦେବ ଗୋ, ମତେ କାଣା ଦେବ ଗୋ, ମତେ କାଣା ଦେବ। ହିସାବ ବିଗିଡ଼ି ଯିବା ମାମୁଁ। ହଁ, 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 ହଁ। ମତେ କାଣା ଲାଞ୍ଚ ଦେବ ଭୋଲା ନନ୍ଦର ବୋଲା। ହଏ ଗୋ, ମତେ କାଣା ଲାଞ୍ଚ ଦେବ ଭୋଲା ତ୍ରିନାଥ ପିଲା। ଆଗୋ ଆହା ମୋର୍ ଦୂତୀକେ ଶୁଣ ରେ ମୋର୍ ଧନ, ଆହା ମୋର୍ ଦୂତୀକେ ଶୁଣ। ଆହା ମୋର୍ ଦୂତୀକେ ଶୁଣ ଗୋ ମୋର୍ ଧନ, ଆହା ମୋର୍ ଦୂତୀକେ ଶୁଣ। ରାଧାକେ ଆଣିଦେବୁ ମୋର ସଦନ, ରାଧାକେ ଆଣିବୁ ରେ ମୋର ସଦନ। ଏ ତତେ ଲାଞ୍ଚ ଦେମି ମୁଇଁ ଧନ ରସାଲି ଦୂତୀ। ଏ ତତେ ଲାଞ୍ଚ ଦେମି ମୁଇଁ ଧନ ରସାଲି ଦୂତୀ। ଏ ତତେ ଲାଞ୍ଚ ଦେମି ଗୋ, ତତେ ଲାଞ୍ଚ ଦେମି ଗୋ, ତତେ ଲାଞ୍ଚ ଦେମି। ଏ ତତେ ଲାଞ୍ଚ ଦେମି ମୁଇଁ ଧନ ପାଚେଲା ଲେତି। ଯା ଜଲଦି ତୁଇ ରାଧାର କତି ପାଚେଲା ଲେତି। ମାମୁଁ, ଇଟା ତ ଗୁଟେ ଜିନିଷ ଗଲା, ଆଉ ଗୁଟେ ଜିନିଷ ମାଗମି। ଆରେ ସାଜା ବ୍ଲାଉଜ ଡିସ୍କୋ ଘଡ଼ି। କାଁ ହେଲା? ପିଲା, ଆଁ? ଇ ସାୟା ବ୍ଲାଉଜ ତ ଠିକ୍ କହେଲା। ହଁ। ଇ ଡିସ୍କୋ ଘଡ଼ି ବୋଲେ ସେଟା କେନ୍ତାଟା ବୋ? ରାୟପୁର ଯଦି ଯିବୁ, କେଜି ବାଟା ମିଲସି ଏଟା। ସେଟା କେନ୍ତାଟା? ସେ ବୁକ୍ ବାକ୍, ବୁକ୍ ବାକ୍, ବୁକ୍। ଓ, ସେ। ଓହୋ, ସେ ଫେରି ବାଲା ମାନେ, ବାଲ୍ ବାଲା ମାନେ ଆନସନ୍ ଯେ। ସେ ସମି ଯାଉଥିସି, ବାହାରି ଯାଉଥିସି, ପୁଚ୍ ପାଚ୍, ପୁଚ୍ ପାଚ୍, ହେନ୍ତା। ସେ ମାନେ ଟୁଆ ଯେ ଦେବ, ମୁଇଁ ଯେନ୍ତାଟା ପିନ୍ଧସି 2000। ବାବୁ ନା ପଢ଼ବା। ସେ ତୁମେ ସ୍ମାର୍ଟ ୱାଚ୍, ଇଟା ସ୍ମାର୍ଟ ୱାଚ୍ ପିନ୍ଧିଛ? ଆଦେ ପିନ୍ଧମି କେଁ? ସବୁବେଲେ। ଏ ବା, ବାବୁ, ତୋର୍ ନା ପଡ଼ବା। ହଁ। ସେ ସେତ୍କି ଘିନି ଦେବୁ। ବୋଇଲେ କେନ୍ତା ଗୁଟେ ଆନିଦେଲେ ମୋର୍ ନା ପଡ଼ବା କହ ତ? 3500 କି 3000 ଦେବୁ। ହଁ। ବଣେ କାନ୍ଥ ଘଣ୍ଟାଟେ ଏଡ଼େ ଥିବା। ମାନେ ସେ 1 ବାଜିଲେ ଥରେ ବାଜସି, 2 ବାଜିଲେ ଦୁଇ ଥର ବାଜସି। ଯେତେବେଲେ, ହଁ, ଦୂତି ଯୋଗୀ ପାଟି। ହେ ଯେ କାନ୍ଥ ଘଣ୍ଟା ତୁମେ ହାତ ପିନ୍ଧି ପାରବେ କେଁ? ଆରେ ଭକୁଆ, ହଁ। ଦୂତି ପାଟି ଫାଟିକେ ଯାଉଥିବା, ହଁ। ବେକେ ଉଲେ ହେଇଥିବା। ହଁ। ଏନ୍ତା କରି, ହଁ। ଏନ୍ତା ନା ଚାଲୁଥିବା। ଯେନେ ଛଡ଼ନ କଲେ ନିକା, ଫେର୍ ଚାଲି ଯାଉଥିବା, ଫେର୍ ଟିକେ ଢନ୍ କଲେ ଦୁଇ। ଓହୋ, ହଁ। ଲକେ ଦେବ ତ କଥା ନି ପଡୁଥିବା କଣ? ଗରସା ହେତି, ହେତି, ହେତି ମୁଇଁ ଚଲମି। ହେନ୍ତା କାନ୍ଥ ଘଣ୍ଟା ପିନ୍ଧି କରି। ସବୁ ଲୋକ୍ ଚଲବେ ବୋଲଛେ। ସିରିଏଲ ବ୍ଲକ ରେ ବସ୍। ଏ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ହଁ, ହଁ। ଆନି ଦେ ମତେ ସଂଯୁକ୍ତା ଶାଢ଼ୀ। ତାର ରେଟ୍ ଜାନିଛୁ? କେତେ ଟଙ୍କା? ମୋର୍ ପାର୍ଟି କ୍ୱାଲିଟି ଅଛେ, ସବୁ ସମ୍ବଲପୁରୀ ପିନ୍ଧସନ୍। ହଁ ଯେ, କେନ୍ ନ ମିଲସି, ତାର ଦାମ କେତେ? 25,500। ମାତ୍ର 25? ଓଃ। ଜୀବନ ଗଲା ବେଲକେ 30 କେ 40 କହରି ବେଲା ବୋଲି ବେଲା। ରହ ରେ ଗା, ସେ ହେତ୍କି ତ ଦେଖ ପିଲା ଦେଇ ପାରବା, ଇ କୋନ ଗୁଡ଼ା ନ। ହଁ, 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 ଯେ କହ ତ, କହ, କହ, ଆଗକେ କହ। ଏ ସାଜା ବ୍ଲାଉଜ ଡିସ୍କୋ ଘଡ଼ି, ମୋର ବାବୁ ଗୋ, ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଆନି ଦେବ ମତେ ବାସନ୍ତୀ ଶାଢ଼ୀ। ହଁ ବଲ, ହଁ ବଲ, ଜୀବନ ଗଲା ବେଲକେ। ଆନି ଦେବ ପିଲା, ଆରେ ବାସନ୍ତୀ ଶାଢ଼ୀ। ଏ ସେଥି ପଡ଼ିଥିବା ଫୁଲର ଧଡ଼ି ଗୋ ଚପରାଟି। ପଡ଼ିଥିବା ଫୁଲର ଧଡ଼ି ଗୋ ଚପରାଟି। ଆରେ ଚପା ଫୁଲ ନାଲି ନାଲି, ମୋର ବାବୁ ଗୋ, ଚପା ଫୁଲ ନାଲି ନାଲି। ସବୁଦିନ ଲାଗି ଭଲ ପାଏସୁଁ ବଲ। ଦିଲ ଦେଇକରି ପ୍ୟାର ଫେର ଦେସୁଁ ଆମେ ହେନ୍ତା। ଆମେ ଯାହାକେ ଭଲ ପାଏସୁଁ, ସବୁଦିନ ଲାଗି ଭଲ ପାଏସୁଁ। ଘରକେ ଡାକି ନେସୁଁ, ଜୀବନର ସାଥୀ ବନାବା ଲାଗି। ତୁମର ଭଲିଆ ଅଧା ଦିନିଆ ଭଲ ନି ପାଉଁ ଆମେ। ହଁ। ଆରେ ଚମ୍ପା ଫୁଲ ନାଲି ନାଲି, ମୋର ବାବୁ ଗୋ, ଚମ୍ପା ଫୁଲ ନାଲି ନାଲି। ଆରେ ରାଧାକେ ପାଇଲେ ଯିବ କେ ବୁଲି। ଏ ଧନ, ରାଧାକେ ପାଇଲେ ଯିବ କେ ବୁଲି। ଏ ତୁମେ କେତେ ଗଲ ନ ବଦଲି ଗୋ ଚକରାଟି। ଏ ଗଞ୍ଜା କୁକୁର ଡାକିଲା ରାତି ମା ସକାଳ ପୁଆତି। ହେ କାନକୁ ଯେ କର୍ଣ୍ଣ ଫୁଲ ମୋର ଦୂତୀ ଗୋ, ଏ କାନକୁ ଯେ କର୍ଣ୍ଣ ଫୁଲ। ହେଟା ଖୋଲି ଦିଅ ବା। ଖୋଲି ଦେସି ରେ ସେଟ୍ କେ। ସେଟ୍ ଦେଖ, ସେଟ୍ ହେଇଛି କି ଖାଲି ଦେଖ। ମେଲା ହେଇଯିବା ତୋର ଫୁଡୁ ଚୁଟି। କର୍ଣ୍ଣ ଫୁଲ ଫପବା କି ନାଇଁ ନାକେ? ନାଇଁ, ନାଇଁ, ତୋରଟା ଫଟବା। ଫପବା ଯେ। କାନା ବାନ୍ଧି ସେବା ତ। ଭଲ ଟିକେ ବାକି ଅଛି, ଖୁଲି ଦେବୁ। ମା, ଚେନ୍ ଫୁଲ ଶିଖିଲା ଦେବ, ଚେନ୍ ଲଗାଟା। ଚୁଟି ବୋଲେ ହେଇଯିବା ନା ରେ। ହେ କାନକୁ ଯେ କର୍ଣ୍ଣ ଫୁଲ ମୋର ଦୂତୀ ଗୋ, କାନକୁ ଯେ କର୍ଣ୍ଣ ଫୁଲ। ଆରେ ନାକ ଡିସ୍କୋ ଫୁଲି ଜବାବ ମୋର, ନାକ ଡିସ୍କୋ ଫୁଲି ଜବାବ ମୋର। ଏ ରାଧା ଦେଲା ମୋହନୀ ମନ୍ତର ଗୋ ରସାଲି ଦୂତୀ। ତୋର ହେ ଗୁରିଆ ଗାଲେ ଚୁମି ଦେତି ଗୋ ପାଚେଲା ଲେତେ। ସବୁ ପଟଲା ମାମୁଁ, ଜବାବ ବି ହେଲା। ଗାଁ ମାନ ଲୋକ ସାକ୍ଷୀ ରହିଲେ। ହଁ, ହଁ। ବେଲେ ଯ ଶୁନେ ତୁମେ। ଠିକ୍ ଅଛେ, ମୁଇଁ ତୁମର ଇନ୍ତଜାରରେ ଅଛେ। ତୁମେ ଜଲଦି ଯ ଆର୍ ଜଲଦି ନେଇକରି ଆସ। ଯେ କେନ ଥିବ ତୁମେ? ତୁମେ କହ, ଆମେ ଯେନକେ ବୋଲମୁ ତୁମେ ହେନକେ ଯାଇ ପାରବ କି? ଏ ବା, ତୁଇ ଲେଡିଜ ଲୋକଟେ, ତୁଇ ଲେଡିଜ ଲୋକଟେ, ତୋର ବତରେ ଆମେ ରହମୁ, ଆମର ବତରେ ତୁଇ। ହଁ। ତମର ଜାଗା କେନ ପିଲା? ତମର ଜାଗା କେନ ବୋଲଛେଁ? ଆମର ଜାଗା କେନ? କହିଦେ। ଯମୁନା କୂଲ କଦମ୍ବ ମୂଲ। ହଁ, ହଁ, ଆମର ଜାଗା ହଉଛି ସେ ଯମୁନା କୂଲ କଦମ୍ବ ମୂଲ। ଥିବ। ଠିକ୍ ଅଛେ, ମୋରଟା ହଉଛେ ଫଲସା ଗଛ ତଲ। ଠିକ୍ ଅଛେ, ମୁଇଁ ତୁମର ଇନ୍ତଜାରରେ ଅଛେ। ତୁମେ ଜଲଦି ଯ ଆର୍ ଜଲଦି ନେଇକରି ଆସ। ମାମୁଁ, ଚାଲି ବସ, ଖରା ହେବା। ସବରନ।